ହେଇଛେ। ଆରେ କାନ୍ଧେ ବହି ଦଧି ଭାର, ଚାଲେ ଚନ୍ଦ୍ର ଧୀର ଧୀର କେ, ଚାଲେ ଚନ୍ଦ୍ର ଧୀର ଧୀର। ଏ କାନ୍ଧେ ବହି ଦଧି ଭାର, ଚାଲେ ଚନ୍ଦ୍ର ଧୀର ଧୀର, ବଏଲା ଚାଲେ ଚନ୍ଦ୍ର ଧୀର ଧୀର। ମୁଣ୍ଡରେ ବାନ୍ଧିଛି ବୀର, ମୁଣ୍ଡରେ ବାନ୍ଧିଛି ବୀର, ଜରି ପଗଡ଼ିରେ, ଜରି ପଗଡ଼ି, ଗୋଗୋଷ୍ଠରୁ ଚନ୍ଦ୍ର। ସାଉତେ ହୋ, କାଣା ହେଇଛେ ଜାନିଛ? ଆରେ ସବୁବେଲେ ଗୋଷ୍ଠର ଚିନ୍ତା, ଭାଗ୍ୟ ଲେଖିଛେ ବିଧାତା, ମୋର ଭାଗ୍ୟ ଲେଖିଛେ ବିଧାତା। ଆଚ୍ଛା! ଆରେ ସବୁବେଲେ ଗୋଷ୍ଠର ଚିନ୍ତା, ଭାଗ୍ୟ ଲେଖିଛେ ବିଧାତା, ମୋର ଭାଗ୍ୟ ଲେଖିଛେ ବିଧାତା। ହା ରାଧା, ହା ରାଧା ବୋଲି, ହା ରାଧା, ହା ରାଧା ବୋଲି, ଛାଡ଼ ଇ ରଡ଼ିରେ, ଛାଡ଼ ଇ ରଡ଼ି, ଗୋଗୋଷ୍ଠରୁ ଚନ୍ଦ୍ରସେନା। ଆଗୋ ମାମୁଁ। ମତେ ଉସତ ଲାଗ୍ସି ପୁତା ଯେ ତତେ ମାମୁଁ ଘାଏ ବଲନେସି। କାଁଟା ହେସି? କାଁ ହେସି? ସାଉତେ ହୋ। ମତେ ମାଝେ ଟୁକେଲ ମାମୁଁ ବୋଇଲେ ଭଲ୍ ଲାଗ୍ସି। ସତେ? ହଁ। ସାଉତେ? ଆରେ ରାଧା ମୋର ସୁଲ ବୟସୀ, କାଣା କରୁଥିବା ବସି, ଘରେ କାଣା କରୁଥିବା ବସି? ଚକଲ ପିଠା, ଚକଲ ପିଠା। ଅମିଲତା ହେସି ରେ, ଏସିଡ୍ ହେସି, ଚକଲ ପିଠା ନାଇଁ ଖାଏବୁ। ଜର୍ ହେଲା ବେଲେ ଜର୍ ଲେହେଟେଇ ଲେହେଟେଇ, ଲେହେଟେଇ ଲେହେଟେଇ ମାରିନେବା ତତେ। ହେ ପ୍ରଭୁ। ଆରେ ରାଧା ମୋର ସୁଲ ବୟସୀ, କାଣା କରୁଥିବା ବସି, ଘରେ କାଣା କରୁଥିବା ବସି? ହା ରାଧା, ହା ରାଧା ବୋଲି, ହା ରାଧା, ହା ରାଧା ବୋଲି, ଛାଡ଼ ଇ ରଡ଼ି କେ, ଛାଡ଼ ଇ ରଡ଼ି, ଗୋଗୋଷ୍ଠରୁ ଚନ୍ଦ୍ରସେନା। ଆସେ ଦଉଡ଼ି, ଆସେ ଦଉଡ଼ି, ଗୋଗୋଷ୍ଠରୁ ଚନ୍ଦ୍ରସେନା। ଆହୋ ସାଉତେ, କାଁ ହେଲା ଯେ ଆମର୍ ନିନିର୍ ବହୁ କି ନିନି ତାକର୍ ଟୁପୁର୍ ଫୁସୁର୍ କିଛି ନି ଶୁଭାର୍ ଭାଇ? କିଛି ନି ଶୁଭାର୍? ହେନ୍ତା ହେଲେ ପିଲା ଶୁଇ ଶୁଆ ପଡ଼ିଥିବେ ଗାଁ। ଏତେ ବେଲୁ ଆମେ ବାର୍ଥଡେ କରୁଛୁଁ, ଏତ୍କି ଲୋକ୍ ରୁଣ୍ଡ ହେଇଛନ୍, ଘରକେ କୁନୁଆ ଆସିଛନ୍, ଏତ୍କି ବେଲୁ ଇ ଶୁଇଛେ। କାଁଟେ କରୁଛ? ବାର୍ଥଡେ, ବାର୍ଥଡେ। ସାଉତେ, ଆରେ ଉଠ ଆରେ ମଲି ଫୁଲ, ଦୁହେଁ ହେମା ଲାଡ଼ ଗେଲ, ପରେ ଦୁହେଁ ହେମା ଲାଡ଼ ଗେଲ। ଆରେ ଉଠ ଆରେ ମଲି ଫୁଲ, ଦୁହେଁ ହେମା ଲାଡ଼ ଗେଲ, ଦୁହେଁ ହେମା ଲାଡ଼ ଗେଲ। କହଇ ପ୍ରଫୁଲ୍ଲ ଛାର, କହଇ ପ୍ରଫୁଲ୍ଲ ଛାର, ପଦକୁ ଯୋଡ଼ି ରେ, ପଦକୁ ଯୋଡ଼ି, ଗୋଗୋଷ୍ଠରୁ ଚନ୍ଦ୍ରସେନା। ଆସେ ଦଉଡ଼ି, ଆସେ ଦଉଡ଼ି, ଗୋଗୋଷ୍ଠରୁ ଚନ୍ଦ୍ରସେନା। ଏ ସୁରୁ ନନୀ, ଏ ସୁରୁ ନନୀ, ଏ ବହେନ କମଲା, ହରେ ନନୀ ଟେଭା, ଏ ବହେନ ମନ୍ଦାର, ଇଟା କାଁ ବୋଲୁଥିଲି ରେ? ଅଁରାଟା ପଟେ। ନନୀ ସୁକୁମାର ରେ। ହରେ ମୋର୍ ସୁରୁ ନନୀ। ଏ ମୋର୍ ପିଠିର୍ ବହନୀ। ହିଟା ରେ। ଫିଟା ଗା, ଏ ବହେନ ଟାଇଟ୍ କେ ହିଟା। ଡାକି ଡାକି ରଡ଼ି ରଡ଼ି ଥକି ଗଲି ନା। ଏ ଡାକି ଡାକି ରଡ଼ି ରଡ଼ି ଥକି ଗଲି ନ। କାଁ ହେଲା ଯେ ନାଇଁ ଶୁନୁ ମୋର୍ ପିଠିର୍ ବହେନ। ହିଟା ରେ, ହିଟା ରେ ନନି, ଟାଇଟ୍ କେ ହିଟା, ଟାଇଟ୍ କେ ହିଟା। ଉଠା ରେ, ଉଠା ରେ, ତୋର୍ ବହୁକେ ଉଠା, ତୋର୍ ବହୁକେ ଉଠା। ଡାକି ଡାକି ମୁଇଁ ଥକି ତ ଗଲି ନ ରେ, ଥକି ତ ଗଲି ନ। ନନ୍ଦ ହୋ ଯଦି ହେ ଶୁଇ କାଁ ପଲନ ରେ, ଶୁଇ କାଁ ପଲନ। କହିଲ ନନି, ଡାକି ଡାକି ହେଲି ନ ଥା। ଏ ଭେନ୍! ହିଟା ରେ, ହିଟା ରେ ନନି, ଟାଇଟ୍ କେ ହିଟା, ଟାଇଟ୍ କେ ହିଟା। ଉଠା ରେ, ଉଠା ରେ, ତୋର୍ ବହୁକେ ଉଠା, ତୋର୍ ବହୁକେ ଉଠା। ଏ, ସୁରୁ ନାନୀ, ସୁରୁ ନାନୀ, ସୁରୁ ନାନୀ। ନିନି। ଘରେ ସମିଆ ହଉଛେ କାଣା? ଇ ବେଟି କାହିଁ ଗଲା ବୋ? ଝାଡ଼ା ତରସରିଆ ଝାଡ଼ା ହଉଛେ। ଝାଡ଼ା ହଉଛେ? ନେ ଖା ବଲେ ମାନସି। ଫେର୍ ଗରମ ଚାହା ଦିଅ ଗୋ, ମତେ ଥଣ୍ଡାଟା ନାଇଁ ପିଆ ବୋଲଛେ। ଗରମ? ହେ? ହେଥିର୍ ଲାଗି ତମର ନନୀକେ ଗରମ ହେଲାନ। ମରବା, ମରବା, ତାର ବୁହାନୀ ମାଝେ କନି ଆନଛି। କେନ ଗୋ ମାମୁ ଗୋ? ମତେ କିଏ ଗୁଟେ ସୁରନି, ସୁରନି ବୋଲି ଡାକ ଦଉଛେ ଗୋ? ଏ ମା, କିଏ ଡାକବା? ତୋର ବବା ଡାକୁଛେ, ତୋର ବବା। ମା, ମୋର୍ ବବା କାଏଁ କିରି ଦାଦି? ତ କାଇଁ ଆବେ ବୋଲସି? କେତନି କେତେ ହଉଛନ୍, ଯଉଛନ୍। ହଏ, ହଏ। କାଁ ହଉଛେ କାଁ? ଆଁ? ଜେନା ଗୋ ମାମୁ, କିଏ ମତେ ଡାକ ଦଉଛେ ବୋଲୁଛେ? ଏ ମା, ତମର ଦଦା ଆଇଛେ। ମୋର୍ ଦଦା ଆସିଛେ? ଏ ବାବୁ, ଆମର ଅନେକ ଦର୍ଶକ ଅନେକ ଗୁଡ଼ିଏ ଭାରତ ମୁଦ୍ରା ଦେଇଛନ୍। ସେହି ମଙ୍ଗଳମୟ ଭଗବାନ ତାଙ୍କର ମଙ୍ଗଳ ବିସ୍ତାର କରନ୍ତୁ ବୋଲ ଆନନ୍ଦ ଗବାର। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦ ଗବାର। ହରି ବୋଲ। ଚଳା ପଥ କୁସୁମିତ ହେଉ ବୋଲ ଆନନ୍ଦ ଗବାର। ହରି ବୋଲ। ଏହିପରି କୃଷ୍ଣ କଳାରେ ସବୁଦିନ ମନ ଥାଉ ବୋଲ ଆନନ୍ଦ ଗବାର। ଆଉ ଏକ ବାର ଏଇ ଗ୍ରାମବାସୀର ମଙ୍ଗଳ ହେଉ ବୋଲ ଆନନ୍ଦ ଗବାର। ହରି ବୋଲ। ଯେତ୍କି ବସିଛନ୍ ମା, ବାପା, ଭାଇ, ଭଉଣୀ ଯେତ୍କି ବି ବସିଛନ୍, ସମସ୍ତଙ୍କର ମଙ୍ଗଳ ହେଉ ବୋଲ ଆନନ୍ଦ ଗବାର। ହରି ବୋଲ। ଆଉ ଏକ ବାର। ନିନି। ଇଏ ମା ମାମୁ, ମତେ କିଏ ନିନି ନିନି ବୋଲୁଛେ ବୋଲଛେ? ଆର୍ କେ ରେ ମା ଆସିଗଲାନ? ମୋର୍ ଦାଦା ଆସିଛନ୍? ମୋର୍ ଦାଦା। ହଁ। ଇଟା ସେ ମୋର୍ ଦାଦା। ସେନ୍ତା କେନ୍ତା ସେ ମାନେ କାଲ୍ ଆସ୍ମି ବୋଲୁଥିଲେ ନି ଗଲେ ଆରୁ ଆଜି ଆସିଛନ୍? କାଲି ଆସ୍ମି ବୋଲୁଥିଲା? ହଁ। ଏ ମା ପଲେଇ ଆଲା, କାଁ କରବୁ? ଜାନା, ଇବା କାଁ ଅଛି କା? ମୋର୍ ରିସ୍ମି କେନ୍ତା କମ୍ପୁଛେ ନା ଦେଖବାର୍ ଇଟା। ହାଡ଼ ପଞ୍ଜରା ଉତରୁଛେ ଯେ। ମୋଟା ହେବାଟା ଯାସି। ଥେବାଲି। ଛେନା ଗୋ ମାମୁ, ମୋର୍ ଦାଦା ଆସିଛନ୍? ଚାଲ୍ ଯିମା ତ ଦେଖମା। ଇମା ସତେ କା ମୋର୍ ଦାଦା ଆସିଛନ୍ ତ? ଛେନା ଗୋ ଦାଦା, ପରେ ତୁଇ ଖାଇଲ ଗୋ, ମୁଇଁ ଉଲ୍କିଟା ହଉଛେଁ। ଅହି ସୁଲକ୍ଷଣୀ ହ ବହେନ, ଭଲ ଥା। ମୋର୍ ବହେନକେ ମୁଇଁ, ହଁ? ଭଲ ଥା। ତୁଇ କାହିଁ ଯାଇଥିଲୁ? ମୁଇଁ? ହଏ। ଟିଭି ଦେଖି ଯାଇଥିଲି ଗୋ। କେନ୍‌କେ ଟିଭି ଦେଖି ଯାଇଥିଲୁ? ହଏ, ଇ ଢାବା ବାଲା ଘରକେ। ଢାବା ବାଲା ଘରର୍ ଘରକେ? ହଁ। ଇ ନେହେରୁ ଘରକେ? ହଏ, ହଏ। ହେ ଟିଭି ସକାଲ ପାଲେ କୁରକୁଟି କରି ଭାଙ୍ଗି ଦେମି। ନାଇଁ, ନାଇଁ, ଅଲଗା ଲୋକର ଘରେ କାଣା ଟିଭି ନାଇଁ ନ? ଅଛେ ଯେ ତାକରଟା ବଡ଼ ଟିଭି ଗୋ ଦାଦା, LCD। ସେହି ମଙ୍ଗଳମୟ ଭଗବାନ ସେ ନେହେରୁ ଆଜ୍ଞାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ଧନ ଜନକ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦ କୁମାର। ହରି ବୋଲ। ଏହିପରି ହରିଭକ୍ତିରେ ମନ ଥାଉ ବୋଲ ଆନନ୍ଦ କୁମାର। ହରି ବୋଲ। ଆଉ ରାଘବାର। ହରି ବୋଲ। ଏ ନନୀ, ଟିଭି ଦେଖି ଯାସୁ ସତ୍ କଥା। ହଏ, ହଏ। ଯେ ସିରିଏଲ ଦେଖସୁ? ହଁ ଗୋ, ସିରିଏଲ। କାଁ କାଁ ସିରିଏଲ ଦେଖସୁ? କଲା ମାଣିକ। କଲା ମାଣିକ ଦେଖୁଛି। ଟୁରି କଲା ମାଣିକ ଦେଖୁଛି। ଦେଖିଲେ କାଁ ହେଲା? ଧୁବଲା ମାଣିକ ଦେଖବୁ, ସେଟିଂ ଆଏସି। ସେଟା ଫିର କେନ୍ତାଟା? କଲା ମାଣିକ ନାଇଁ ଦେଖବୁ, ହେଟା ବି ଗୁଟେ ସିରିଏଲ। ହେ ତୋତେ କିଏ ଦେଲା ଚିନା ବନା ରେ? ହରେ ତୋତେ କିଏ ଦେଲା ଚିନା ବନା ରେ ସୁଲୋଚନା, ସତ୍ କହ ନନୀ ଯମୁନା। କିଏ ନାଇଁ ଦେ ଗୋ ଦାଦା, କିଏ ନାଇଁ ଦେ। କିଏ ନାଇଁ ଦେ ବୋଲଛୁ? ହଁ, କିଏ ଦେବା? ହେ ତୋତେ କିଏ ଦେଲା ଚିନା ବନା ରେ? ହେ ତୋତେ କିଏ ଦେଲା ଚିନା ବନା ରେ ସୁଲୋଚନା, ସତ୍ କହ ନନୀ ଯମୁନା। ଏ ବହେ ରେ ସତ୍ କହ ନନୀ ଯମୁନା। ତୋତେ ଦେଖି ଲାଗୁଛେ କାନ୍ଦଣା। ହେ ତୋତେ ଦେଖି ଲାଗୁଛେ କାନ୍ଦଣା ରେ ସୁଲୋଚନା, ସତ୍ କହ ନନୀ ଯମୁନା। ମୋର୍ ବହେ ରେ ସତ୍ କହ ନନୀ ଯମୁନା। ମୋର୍ ସୁନା ରେ ସତ୍ କହ ନନୀ ଯମୁନା। ମତେ କିଛି ନାଇଁ ଜାନବାର ବୋଲୁଛୁ? ନାଇଁ, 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 ନାଇଁ। କିଏ? ଏ ଆମର ଭାଗ୍ୟ ଖୁଲି ଗଲା ନନୀ। ବନେଟା ଗୁଟେ ପାଇଲୁ। ଇଟା ଗୁଟେ ଗୁଟେ ଦାଁତ ହେଇ ବସୁଛେ ନାଇଁ। ଝନକା ନାଇଁ ବାଜବାର ତ। ଆରେ ଯାଇଥିଲୁ କାଇଁ? ଆରେ ଚାନ୍ଦ ମୁହିଁରେ ଡାକ ଦେଲି ଶୁନଲୁ ନାଇଁ। ତୋର କଥାବାର୍ତ୍ତା ଲାଗୁଛେ ସୁରୁତା, ମନ ହେଉଥିସି ତାହିଁ। ଯାଇଥିଲୁ କାଇଁ? ଆରେ ଚାନ୍ଦ ମୁହିଁରେ ଡାକ ଦେଲି ଶୁନଲୁ ନାଇଁ। ତୋର କଥାବାର୍ତ୍ତା ଲାଗୁଛେ ସୁରୁତା, ମନ ହେଉଥିସି ତାହିଁ। ନେ ଦେଖିଲେ ଛନେ ଗା ନାଇଁ ଲାଗେ ବନେ, ନେ ଦେଖିଲେ ଛନେ ରେ ନାଇଁ ଲାଗେ ବନେ। ନିନି, ଇଟା ସେ କାଣା? ହେ ଗାଲେ ପଡ଼ିଅଛେ ରାଶି ଚିହ୍ନା ରେ ସୁଲୋଚନା, ସତ୍ କହ ନନୀ ଯମୁନା। ହେ ତୋତେ କିଏ ଦେଲା ଚିହ୍ନା ବନା, ତୋତେ କିଏ ଦେଲା ଚିହ୍ନା ବନା ରେ ସୁଲୋଚନା, ସତ୍ କହ ନନୀ ଯମୁନା। ମୋର୍ ଗେହ୍ଲେଇ ରେ ସତ୍ କହ ନନୀ ଯମୁନା। ବେଶୀ ଗୁଟେ ଡେରି ହଉଛି, ଭଲ୍ ବଲବେ ବୋଲୁଛି। ଏ ନିନି, ଏ ତୋର ଭାବି କାଁ ଗଲା ରେ? ଏ ମା, ମୋର୍ ଭାବି ତ ମେଲା କରି ଶୋଇଛନ୍। କାଣା ମେଲା କରି ଶୋଇଛେ? ଶନି ମେଲା କରିଥିଲେ। ଇ ଗୁରୁବାର ଦିନେ ବି ଶନି ମେଲା କରି ବସଲ ନ? ମୁଇଁ ଲକ୍ଷ୍ମୀ ମେଲା କାଁ ବୋଲୁଥିଲି ବହେନ। ଆରେ, ଘରେ ଅଛେ ତ? अरे घर में है तो बुलाओ तेरे भाभी को मेरे पास। ଡାକ୍, ଡାକ୍, ତାର୍ ଠାନେ ମୋର୍ ବହୁତ କଥା ଅଛେ। ଟାଇମ୍ ହଉଛେ ବହେନ। ହଏ, ଯା ଡାକି ଦେ। ଖାଇ ବିଞ୍ଚା ଟହେରା ମାନବା ନାଇଁ କେ? ଆରେ ବୋଲା। ଜେନାର ବହୁ ଲୋ ବହୁ। କାଁ ହେଲା ଲୋ ନନୀ? ଏ କାଁ ହେଲା ଯେ, କହ ନାଇଁ କି? ଆଇଲୋ, ମୋର୍ ରାଶି ହେଲେନ। ମା, ଏତ୍କି ରାତିରେ କେନ୍ତା କରି ଆସ୍ଲେ ଲୋ? ହଏ ତ, କେନ୍ତା ଯେ ଟପିର୍ ପଳେଇ ଆସିଲେ ଭାଇ, କାଲି ଆସ୍ବି ବୋଲଥିଲେ, ମୁଇଁ ବାଟ ଦେଖୁଥିଲି। ବାଟ ଦେଖୁଥିଲ? ହଁ। ଯେ ରତ, ତମର ଦାଦା ସତେ ଆସିଛନ୍। ସତେ, ଦେଖି ଆସ। ହଲୋ, ଘରକେ ନାଇଁ ଡାକି ଆନିଥିତ କାଁ? ମୋର୍ ତୋର ଭାବି। ରାନୀକେ ବୁଲାଅ ବଏଲେ। ବଏଲେ ତୋର ଭାବିକେ ଡାକି ଆନ ବଏଲେ। ଡାକି ଆନ ବଏଲେ। କେନ୍ତା ମୁନଷଟେ ଦେଖ ତ ଯେ। ରାତି ବିତି ଆସୁଛନ୍, ଘରକେ ଯାହାତେ ବାହାରେ ରହିକରି କେତେ ଆଡ଼ା କରୁଛନ୍ ନାଇଁ କାଁ? ହଏ ତ, ହେଥିର୍ ଲାଗି ମୁଇଁ ତ ଡିବିରି କେ ଡିବିରି, ଡିବିରି କେ ଡିବିରି, 13 ଜାଲି ଜାଲି କି ସରି। ଏ ବହେନ, ଜଲଦି ଡାକ। ଯେ ଗୁଟେ କଥା କହବ ଯ ତ, ଯେ ନା ଗୋ ଦାଦା, ମୋର୍ ଭାଉଜର ଖୁସା ବଡ଼ କି ତମର ମେଛା ବଡ଼ ବୋଲିକରି କହବ ଯ। ହେନ୍ତା କାଁ? ହଁ। ଆଗୋ ଦାଦା। କାଁ ବୋଇଲୁ ବହେନ, ଡାକଲା, ଯା। ମୋର୍ ଭାଉଜର ଖୁସା ବଡ଼ କି ତମର ମେଛା ବଡ଼? ଛି। ଠିକ୍ କହୁଛି। ନାଇଁ। ଖୋ, ଖୋ, ଖୋ। ଏନ୍ତା ଏନ୍ତା କେନେ ରେ ବାବୁ, ଗାଧି ଗଲେ କେନ୍ତା ବିଦରି ଯାସି। ଏ ବାବୁ। କାଁ ବୋଇଲି? ଏ ମେଛା ବଡ଼ ବୋଲୁଛଲ। ମେଛା ବଡ଼ ବୋଲୁଛ। ହେନ୍ତା କାଁ? ବୋଲେ ନାଇଁ ବୋଲୁଛ। ମତେ ଉପରକେ ଉଡ଼େଇ ନାଇଁ ନିଅ ତ ଆଜ୍ଞା। ହେନ୍ତା ହେଲେ ମୁଇଁ ଡାକି ଆନମି ମୁଡ଼ିଆଟେ ମାରି। ନାଇଁ। ହଁ। ହଏ କି ପ୍ରାଣନାଥ? ହଏ କି ପ୍ରାଣେଶ୍ୱରୀ? ମୁଡ଼ିଆଟେ ମାରୁଛେ ସର୍ବପ୍ରଥମରେ। ମୁଇଁ ବି ତମକୁ ମୁଡ଼ିଆଟେ ମାରୁଛେଁ, ମୁଇଁ କାଁ ଦୋଷ କଲି ଗୋ ମା, ମତେ ମୁଡ଼ିଆ ମାରୁଛ, ମୁଇଁ ବି ତମକୁ ମୁଡ଼ିଆଟେ ମାରୁଛେଁ। ହ୍ୟାଲୋ। କାଁ ହେଲା ଯେ? କାଁ ହେଲା ଯେ? ତୁଇ କେନ୍ତା ବୁଝଲୁ? ମୋର୍ ମାଝି କେନ୍ତା? ମୋର୍ ମାଝି କେନ୍ତା? ସାଇଡ୍ ପେଣ୍ଡରା। ଇଟା ମୋର୍ ମାଝି। ସେମାନେ କିଏ ଇଟା? ଇଟା କିଏ? ରାଧେୟଂ ଦିବ୍ୟରୂପଂ ସୁକନକଦ୍ରଡ଼ିତଂ ଚମ୍ପକସ୍ୱର୍ଣ୍ଣକାନ୍ତି ତଂ ତଂ କୋକିଳନାଦଂ ସୁମଧୁରା ରୁଚିରବାକ୍ୟଂ ରାଧା ସୁବାକ୍ୟଂ। ବାବୁରେ, ଆରାଧ୍ୟତେ ଇତି ରାଧା। ରାଧା ଯିଏ ସତ୍ୟ ଯୁଗେ ଲକ୍ଷ୍ମୀ, ତ୍ରେତୟା ଯୁଗେ ସୀତା, ଦ୍ୱାପର ଯୁଗେ ରାଧା, କଳି ଯୁଗେ ମା ବୃନ୍ଦାବତୀ। ଯୁଗେ ଯୁଗେ ଅଯୋନି ସମ୍ଭୂତା, ଯୋଗମାୟା ଆଦିରୂପା। କିନ୍ତୁ ପିଲା ଶୁଣିଯା, ଇଏ ହେଲେ ଜଗତର ମା। ଜଗତର ମା ହେଲେ ତ ମୋର୍ କାଁ ହେଲା ଯେ ମା ନାଇଁ ହେବେ ଯେ ମତେ ମୁଡ଼ିଆ ମାରବେ? ଏ ବାବୁ, ତୁଇ ରାଧା କୃଷ୍ଣ ଫଟୋ ଦେଖିଛୁ? ଲକ୍ଷ୍ମୀ ନାରାୟଣ ଫଟୋ ଦେଖିଛୁ? ରାମ ସୀତା ଫଟୋ ଦେଖିଛୁ? ଉମା ଶଙ୍କର ଫଟୋ ଦେଖିଛୁ? ରାଧା ଚନ୍ଦ୍ରସେନାର ଫଟୋ ଟିକେ ମତେ ଦେଖା। আগর কথাকে হে তু রখিথা লবঙ্গ লতা, হলুথা ঝুলুথা রে। ଏ ବାବୁ, আগর କଥା ବେଲେ ଦ୍ୱାପର ଯୁଗ ଲୀଳା ଚାଲିଛେ, ତ୍ରେତୟା ଯୁଗର କଥା ଟିକେ ହେତୁ କର। କାଣା ହେଇଛେ? ଯେତେବେଲେ ତ୍ରେତୟା ଯୁଗ ସେ ହେଇଥିଲେ ସୀତା, ମୁଇଁ ହେଇଥିଲି ହନୁମାନ। ରାମଚନ୍ଦ୍ର ଯେତେବେଲେ ସୀତାକେ ଉଦ୍ଧାର କରିକରି ରାବଣକେ ମାରିକରି ତ୍ରେତୟା ଯୁଗେ ପୁଣି ଅଯୋଧ୍ୟାର ଅଭିଷେକ ହେଇକରି ଅଭିଷେକ ସରି ସାରିଲା, ତାପରେ ବାନର ସୈନ୍ୟମାନେ ସମସ୍ତେ ଭାବିଲେ ମନେ, ମାଙ୍କର ହାତୁ ବହୁତ ଦିନ ଆମେ ଅନ୍ନ ପରସନା ନି ଖାଇଥାଇ, ମା ଅନ୍ନ ରାନ୍ଧବେ, ଆମକୁ ପରସିବେ, ଆମେ ଖାଏମୁ। ମା ରାନ୍ଧିଲେ ଅନ୍ନ, ଆର୍ ସବୁ ବାନର ସୈନ୍ୟମାନଙ୍କୁ ପରସିଲେ। ଯେତେବେଲେ ସବୁ ବାନର ସୈନ୍ୟମାନଙ୍କୁ ପରସୁଥନ୍ ରେ ବାବୁ, ମୁଇଁ ହନୁମାନ ଅଲଗା ଥାଇକରି ମୁଠ୍ ମୁଠ୍ ଦେଖୁଥାଏଁ। ମୋର୍ ମନେ ଗୁଟେ ଚିନ୍ତାଧାରା ଆସଲା, କାଣା ଭାବଲି, ଏନ୍ତା ଟୁକେଲଟେ ହେତା ବଏଲେ, ଇତାର୍ ହାତୁ ଡେଲି ମୁଇଁ ସବୁଦିନ ଖାଏତି ରେ ବୁଆ ଅନ୍ନ ପରସି। ଅନ୍ତର୍ଯ୍ୟାମୀ ରାମଚନ୍ଦ୍ର ଚୂଡ଼ାମଣି ଶ୍ରୀ ରାମଚନ୍ଦ୍ର ଅନ୍ତରର କଥା ଜାନି ପାଇଲେ, ମତେ କହିଲେ, ବାବୁ ହନୁମାନ, ତୁଇ ଯେନ୍ଟା ଭାବିଛୁ ହେଟା ଇଛେନ୍ ନାଇଁ ହୁଏ ରେ ବାବୁ, ଦ୍ୱାପର ଯୁଗେ ହେବା। ତୁଇ ହେବୁ ଚନ୍ଦ୍ରସେନା, ସେ ହେବେ ରାଧା, ମୁଇଁ ହେମି କୃଷ୍ଣ। କୁଞ୍ଜବନେ ଆମର ହେବା ରାସକେଲି, ଆର୍ ତୁଇ ଚନ୍ଦ୍ରସେନା ହେଇକରି ଜନ୍ମ ହେବୁ ଯେ, ତାକର ଅନ୍ନ ପରସନା ଖାଇବା ଲାଗି ଗୋଷ୍ଠରୁ ଘରକେ ଆଇବୁ ବଏଲେ। ତେଣୁକରି ମୁଇଁ ଗୋଷ୍ଠରୁ ଘରକେ ତାକର ଅନ୍ନ ପରସନା, ତାକର ହାତର ରାନ୍ଧଲାଟା ଖାଇବାର ଲାଗି ଆସି, ନାହେଲେ ତାକର ମୋର ଆର୍ କିଛି ନାଇଁ, ନାଇଁ ଗୋ, ଆର୍ କିଛି ନାଇଁ, ଖାଲି କିଛି ନାଇଁ। ବାବୁ, ଏଣୁକରି ଭାଗବତରେ ଜଗନ୍ନାଥ ଦାସ ପଦେ ଲେଖିଛନ୍, ମାତା ପିତାଙ୍କ ଯୁକ୍ତ କାଳେ ଗୋବିନ୍ଦ, ବିହି ଜାଳିଛି କପାଳେ ଗୋବିନ୍ଦ, କେ ତାହା ଅନ୍ୟଥା କରିବ ମନରେ, ବ୍ରହ୍ମା ଶଙ୍କର ବାସୁଦେବ ହରି ବୋଲ। ମାତା ପିତାଙ୍କ ଯୁଗ୍ମ ସମୟରେ ବିଧାତା ଯେନ୍ଟା ଭାଳ ପଟଲେ ଲେଖି ଦେଇଛେ, ଆନ୍ କରବା ଲାଗି କିଏ ଅଛେ କେଁ? ତୁଇ ତ ଜାନୁଛୁ ପିଲା, ମୁଇଁ ଆଘେ ନାଇଁ କି ପଛେ ନାଇଁ, ମୁଇଁ ମାଇ ନାଇଁ କି ଅଁର୍ରା ନାଇଁ, ଥଲେ ନାଇଁ କି କୁଲେ ନାଇଁ, ମୋର୍ ଖାତା ନାଇଁ କି ଡଟ୍ ନାଇଁ। ଖାତା ନାଇଁ କି ଡଟ୍ ନାଇଁ? ମୁଇଁ ସେଇ ନପୁଂସକ ରୂପେ ଜନ୍ମ ହେଇଛେଁ, ଆର୍ ସେ ନପୁଂସକ ରୂପେ ମୁଇଁ ଆସିକିରି ତାକର ଅନ୍ନ ପର୍ସନା ଖାଇବାର୍ ଲାଗି ମୁଇଁ ଆସିଛେଁ। ହେଥିର୍ ଲାଗି ମୁଇଁ ଥାଇକରି ବି ଅନ୍ୟ ଲୋକ ମଙ୍ଗଳସୂତ୍ର ପିନ୍ଧଉଛନ୍, ଦେଖୁଛୁ କି ନି? ଇଟା ବି ସହରେ ଜୀବନ ବୋଲୁଛି। ଜେର ତ, ହ୍ୟାଲୋ। ଏ ନନି, ଜେର ତ, କେତେ ଦିନୁ କେତେ କାଲେ ପଲେଇ ଯାଇଥିଲେ, ତାମାନେ ଗଗଷ୍ଟ ଯାଇଥିଲେ, ଆସଲେ କି ନାଇଁ ଆସଲେ, ସର୍ବପ୍ରଥମରେ ତ ମୁଇଁ ତ ମୁଡ଼ିଆଟେ ମାରିନି। ଯେ କେନ୍ତା ମୁନୁଷିଟା କହ ତ ତାମାନେ? କାଁ ହେଲା ଯେ? ଆଶୀର୍ବାଦଟେ ନାଇଁ କି କିଛି ନାଇଁ। ନାଇଁ, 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 ତୁମେ ମତେ ଆଶୀର୍ବାଦ କରବ। ମୁଇଁ ତୁମକୁ ପରା ମା ବୋଲମି, ମତେ ପୁଅ ହିସାବରେ ଦେଖବ। ମୁଇଁ ତ୍ରେତୟା ଯୁଗେ ତୁମର ସୀତା ରୂପରେ, ତୁମେ ଯେତେବେଳେ ସୀତା ରୂପ ହେଇଥିଲ, ମା ବୋଲି ମାନିଥିଲି। ଦ୍ୱାପର ଯୁଗେ ଚନ୍ଦ୍ରସେନା ରୂପେ ମୁଇଁ ରାଧାକେ ମା ବୋଲି ମାନିଛେଁ, ସ୍ତ୍ରୀ ପୁରୁଷ କାଁ କରି ହେଇପାରମା? ହେଲା କଥା। ତୁମର ମନ ଠକୁଛି। ଇଆଡ଼େ ଆସ। ଦେଖ ତ, କେତେ ଦିନ ତୁମେ ପଲେଇ ଯାଇଥିଲ ଯେ ମତେ ନୁରା ନୁରା କନ୍ଦା କନ୍ଦା ଲାଗୁଥିଲା। ତମକୁ ନୁରା ନୁରା କନ୍ଦା କନ୍ଦା ଲାଗୁଥିଲା, ମତେ ଭୁଜା ଭୁଜା ମୁଫଲି ମୁଫଲି ଲାଗୁଥିଲା। ଇତାକେ ପରା କନ୍ଦା କନ୍ଦା ଲାଗୁଛେ, ମତେ ଭୁଜା ମୁଫଲି ମତନ ଲାଗୁଛେ। ଓଗୋ, କନ୍ଦା କନ୍ଦା ନାଇଁ ଲାଗେ କେଁ? ଗଲା ସୁରେ ପଲେଇ ଯାଇଛ ଯେ ଯାଇଛ। ଘରକେ ଆସବାର ଆର୍ ତାମାନେ ମନ ନାଇଁ। ହଁ, ହଁ, ହଁ। ତମର ଦୁଇଟାକୁ କାନୁ ହେନ୍ତା, ତୋତେ କେନ୍ତା ନାଗିଛେ? ମତେ କାନ୍ଦ କାନ୍ଦ ପାଗୁ ଲାଗୁଛି। ତୋରଟା ଦେଖିକରି ମୋରଟା ବି। ମାମୁଁ ଗୋ, ମୁଇଁ କିଏ ସେ କଥାବାର୍ତ୍ତା ମାନେ ସବୁ ହେତାସି ଗୋ ପିଲା। ନା ଲୋ ନନି, ସେ କଥା ଢେଙ୍କି ସାଲେ ଶୁଇବୁ, ଢେଙ୍କି ସାଲେ। ଲେଖା ହେଇଛେ ଦେଖୁଛୁ ଇଠାନେ। ଆରେ ଇଂଲିଶରେ ଲେଖା ହେଇଛେ ନୋ ଆଡମିସନ, ହିନ୍ଦୀରେ ଲେଖା ହେଇଛେ अंदर आना मना है, ଓଡ଼ିଆରେ ଲେଖା ହେଇଛେ ଭିତରକୁ ପ୍ରବେଶ ନିଷେଧ। ଦେମି। ଯେ ର ତ, ମୁଇଁ ଯେ ସେ କଥା ମାନେ ଭାବିଦେଲେ କେତେ ହେତାସି। ମୁଇଁ ବି ତୁମର କଥା ଘା ଘା ଭାବସି, ଭାବଲେ କାଁ କରବ, ଭାବସି, ଭାବସି, ମୋର ଜୀବନଟା ବି ଖନ୍ଦା ଛାଲନି ନୁ ଘରକେ, ଘରୁ ଖନ୍ଦା ଛାଲନି କେ, କିଏ ଗୁଲି ମାରଲା ରେ? ହେଲେ ଆର୍ ଗୁଟେ କଥା ବେଶୀ କରି ହେତାସି ଗୋ। କାଁଟା? ସେ ଘିନି ନାଇଁ ଦେଇଥିଲ କା ସେ ବାସ୍ନା ତେଲ ଯେନ୍ ଅତର। ହଁ, ହଁ। ମାଖି ଦେଲେ ଯେତେବେଲେ ମଗ ମଗେଇ ଯାଏସି, ଇ ଗୋପପୁରର ଗୋପୀ ମାନେ ତାମାନେ କାଣା ମାଖିଛେ ଗା, ସେ ରାଧା ବସନ୍ତ। ହେଟା ମୁଇଁ ଦେଇଥିଲି ସିନା, ମତେ କିଏ ଦେଇଥିଲା ଜାନିଛ? କିଏ ଦେଇଥିଲା? ଉଦ୍ଧବ ଦେଇଥିଲା। ହେନ୍ତା କାଁ? ଉଦ୍ଧବ, ଉଦ୍ଧବ। ସତେ, ହେଥିଲାଗି ରହୁଥିଲେ। କେନେ ଗୋ ପିଲା? ଜାପାନ। ଜାପାନ। ହେଥିଲାଗି ମୁଇଁ କହୁଛେଁ ତମକୁ, ବହୁତ ହେତୁ ପରସୁ ମୋର ମନେ, ଜାନିଛ କି ନାଇଁ? ହେଥିଲାଗି ମୁଇଁ ତମକୁ କହୁଛେଁ। ହଁ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ଏଥିର୍ ଲାଗି ଦୁର୍ଗନ୍ଧ ବାସ୍ନା ହଉଛେ ଆଜ୍ଞା, ମୁଇଁ ନାଇଁ ଜାନିଥାଇ। ଦେଖୁଛ କି ନାଇଁ? ଇହାଦେ ବି ମାଖି କରି ଆସିଛେ, କେନ୍ତା ମଗ ମଗେଇ ଯାଉଛେ। ହଏ, ହଏ, ହଏ। ନା ଗୋ ମାମୁଁ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ରାଧେ କୃଷ୍ଣ। ଖୁଚିଛେଁ ମଲି। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ଦେଖୁଛ? ମୁଇଁ ନାଇଁ ବୁଆ। ମତେ ମାଝି ବୋଲେ ବଡ଼ା ଅସକଟ ଲାଗ୍ସି। ମତେ ଭଲ୍ ନାଇଁ ଲାଗ୍ସି। ମୁଇଁ ନାଇଁ। ଇଆଡ଼େ ଆସ। ନାଇଁ ବୁଆ। ତୁମେ ଯଦି ହେନ୍ତା ହେବ ବୋଇଲେ, ଇ ଗାଁ ଲୋକେ ବାକି ମତେ ଭଲ୍ ବୋଲବେ ଗା, କେତେ ନାମ। ମୁଇଁ ଗାଏ ଦାମୁର ଦି ପଟ ଚରଉଛେ ଯେ ସୁଖେ ଅଛେ ନା, ମତେ ହେଟା ଭଲ୍ ଲାଗ୍ସି, ଗାଏ ଦାମୁର। ନାଇଁ ରେ, ମତେ ଉକାଲ ବାନ୍ତି ଲାଗ୍ସି। ହେନ୍ତା ନାଇଁ ଗୋ, ତୁମେ ଯଦି ହେନ୍ତା ହେବ ବୋଇଲେ, ଇ ଗୋପପୁରର ଗୋପୀ ମାନେ ଯଦି ଦେଖବେ, ସୁର୍ ପାଇବେ ବୋଇଲେ, କେନ୍ତା କେତେ ନାମ ଦାଗ ଠାଇଟା ପରା ମାନେ ମାରବେ, ଜାନିଛ କି ନାଇଁ? ହେଥିଲାଗି ମୁଇଁ କହୁଛେ। କେତେ କଥା କହେସି ଗୁରଛୁଚୁର ମା। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ନା ଗୋ ମାମୁଁ, ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। Yes, yes. ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। କେନ୍ତା ନି ମାନବାର୍ ବୋଲୁଛେ। ମୋର୍ ଫୁକା ପଡ଼ିଗଲା ବୋ। ଯେତେ ମନା କଲେ ବି ନାଇଁ ମାନବାର୍। ହେଲେ ଆର୍ ଗୁଟେ କଥା, ତମେ ଯେନ୍ ଯାଇକରି ରହେସ ଯେ, ରହେସ ଯେ, ରହେସ, ହେଟା ତମକୁ ଭଲ୍ ଲାଗ୍ସି କାଁ କହ ତ? କାଁ କରବୁ, ସିଆଡ଼େ ନାଇଁ ରହେଲେ ଗାଏ ଦାମୁର ଦୁଇ ପଟ ଭୁକେ ମରିଯିବେ। ହଁ, ସେଟା ଭୁକେ ମଲେ ଆର୍ ଗୁରସ୍ ଟିକେ ମିଲବା? କାଣା ଦହି ଟିକେ ମହି ଟିକେ କର୍ମା, କେନ୍ତି କରି ଚଲମା? ଠିକ୍ ଅଛେ। ହଁ। ଯେ ରହ ତ, କାଣା? ସବୁଆଡ଼େ ଦେଖବ, ହେଲେ ଆମକୁ ଟିକେ ଜହ କରି ଦେଖବ, ତମର ଭୂମିକାର ମତେ ଜାନିଛ କି ନାଇଁ? ହଁ, ହଁ, ହଁ। ନା ଲୋ ନନୀ, ହେଥିରେ ଆମେ କହୁଛେ, ଆର୍ କଗସ୍ତରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ ଗୋ, ଘରର କଥା ନାଇଁ ଜାନୁଛ। ସୁଖେ କାଟୁଅଛ ଗୋ ଦିନ। ଯୁବା ମୋର ଯୁବା ଯୌବନ ଗୋ, ବୃଥା ମୋର ଯୁବା ଯୌବନ। ଯେ ରହ ତ, ମାମୁଁ ଗୋ, ଇ ମୋର ଯୁବା ଯୌବନ ଥାଇକି ଆର୍ ନାଇଁ ଥାଇକି ଲାଭ କାଣା ଗୋ ପିଲା? ନମସ୍କାର। ହେଲେ ମାମୁଁ ଗୋ। ମାମୁଁ ଗୋ, ସେଇ ଶିବ ଆଜ୍ଞା ଶ୍ରୀକୃଷ୍ଣ ପୁରସ୍କାର ପାଇଛନ୍, ତାଙ୍କୁ ମା ସେଇ ସୁରେଶ୍ୱରୀ ମା ମାହେଶ୍ୱରୀ, ସେଇ ମା ଭବାନୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲ ଟିକେ ବା। ହେଲେ ମାମୁଁ ଗୋ, ଯାହା ହେଲାନ ହେଲାନ, ହେଲେ ଘରକେ ଯାଉଛନ୍ ଗୋ ପିଲା, ତମେ ତ ନାଇଁ ଛାଡ଼ ବୋଲୁଛ, ତମକୁ ନା ହେଲେ ମୁଇଁ ନାଇଁ କହେତି। ଏ ଅନ୍ଧାର ରାତିକେ ଦେଖିକରି ବଡ଼ା ଡର ଲାଗୁଛେ, ଜାନିଛ କି ନାଇଁ? ସତେ ଗୋ ମାମୁଁ। ଆରେ ରାତ ବିକାଲ ବୋଲି ଆର୍ ଯୁଡ଼େ କଥା ମାମୁଁ, ଆର୍ ଖେଲାନ 11-12। ନା ଗୋ ଚମ୍ପନ ମାମୁଁ, କେନ୍ ଆଡ଼େ ତମର ମୁହଁ ଅଛେ ବୋଲୁଛେଁ? ହେଁ? ସତେ? ଆରେ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ଆରେ ଖେଲାନ 11-12। ଏ ମୋର୍ ମୁଡ଼୍ ଖାଏବ ଗୋ, ଆର୍ ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ଆର୍ ନେଇ ଛାଡ଼ ଆମର ଘର। ହେଲେ ମାମୁଁ ଗୋ, 11-12 କିଏ ପଚରୁଛେ ଗୋ ପିଲା, 2 ବାଜିଲାନ, ଜାନିଛ କି ନାଇଁ? ସତେ? ହେଲେ ମାମୁଁ ଗୋ, ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11-12। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର ଘର।